مريتنا حلفنا تتهم قدم حزي أرنتهم يمتواجعنا نيرنا مالته تجارو إنا زبلنا زلون حلف تاريخياتنا ولدنا ني مالته أي مركخن مالت تاريخي جننته عدي حزبي حلفه هبني نحن استقلسنا له أنت له هستقرأي من تمنتنا حلواتنا نحن نزرقا قصنا له سلس كنا مسواتنا وكنت يكون حزونا ينتفن لخيم تفق بيروا حدنا أصنعنا لمقلاس دولنا لنا هذا المسمار كم بركخ أي خيل راح ليكونس كابزن الله على خط أوريك إلنا بزول له درجة يوتح زلنا مالته تقرأي كم تقرأي أنت تمليسا تفانا قال أبوتون تدي تمليسو يوتنا تريش هتود أمبر أين مركخ هزو تبتني إذن برزلا ببما عالتو زخفل مرير واقانيو ببما عالتو تساونتي كابتين دا بزاوي يقول له سراويتنا بدفاعي هزبنا كينداي تقرأي من تاي لا مالتي أما خطأ أزل الحزب سراويت لاي مدحنا إيو دم سرنا يتزوي إيو عدي مالت الدقيقة عدي مالت كعبوي سلازي متشوني خقد فوزخ العدي بلي نسقم نموتشا لعلاويت عدنا انتي رقاقصنا كللنا دكسنا نحضروا لحانت دقيقة ونيلا TDF بقى أنا هزب تقرأي وحسنا إيو نهيلاو مخته نهيلاو عندي إيو مالتي قال كيدانو مسوات إيو عدي إيو كبر إيو من تايلو خبر زخفل سراويتي تا انكو متكاتا زيو لهيوتو زهابه جigna سراويتي زلن أي بركخ زين حبو نح سلازلوا هزبي حليفه هبن مريتي ونحليفه هبن اللي واب غدغا زلو دفع زلا زي نايتي هزبي نايتي هزباو سراويت وي صطنا نايتي منغستي طنكار حدنتي تعد طو كبلا زخل عمناي من مريت كنبر مريت كحليف كايبكا كنبرينا نمكت مسمرنا نصور سلازغنا حتنا فتحاو سلازغنا مريتنا خملسي تفنقلتنا خملسي توقح يصبح لما مسمرك مسلو والتا خوين خمرح له هاليه ناي تግራይ ላዕላዊ ግዛት መምላስና ህዝቢ ትግራይ ከም ትግራይ ክቅጽል ሃለዋቱ ሕስክ ኾና ምግባር ዝብል ሰለስቲኦም ሲ ተራሃውም ነጥብ እያ ላዕላዊ መሬትና ክብርናን ክንብል ዘይን ኸፍሎ መስዋዕት የለኝ ድልዋት ድማ ክንዕወት ድማ መሬት ዘመለስኩ ተፈናቀልተ ናቦቶም ተተመለሰ ድቃስ ይብለና ህዝቡን عقمي بزفقدلي زوجيه هستقراي كم هستقراي او غن منغست كان او غن سراويت كان لعلاونت مريتنا لمخبار السيليا توقعد ما يصح نسعرينا حزبنا نموت السلام نبل لنا نحن تا سلام زياده كبر سلنهبا اي تخون انت يلكن موت فرحها عدا هيشيت مواصن حزم كلاسي عينم بركخن زبل قال تراجع حيكونن كاب عنقص لبونا نفس وكف تقدلاين ولادن زفلفله مزمور هلاوي زمزمر زي لومي أبتي بمنجست إثيوبيا استطلع موعد بريتوريا داعم يحدث له سلام كم مخنيتها تتقنكا تجري من بركة زجبر زل فتنا لو على ونت حزب تجري بتأمية كحدة كرسو عز كايد وديتي مسمر هذا حزبي يعوث مسمر هذا حزبي يعوث نتي تنبركخ زبل تزاد صلاتي لو على ونت حتى هلا وإمو عبه هلا ودما واقع عداقا يلن مشترع عوتنا حدنتنا ينير حدنت سلازنا ورنا تنكاري سلازنا ورنا هلا يتبدلت سلازنا ورنا مشترع عوتنا ون حدنتنا خوينو بغلطف عشان منتور حزي بز بيبلصه سلاتنا صريقنا ناي موصع مرخينا مالتي كم حزبي كم منغست كم صتا حبيرو كم سراويت حدا اكل كوينو يتقاليس مدرخ تغيرو جزا نقيسو حيلتات انتات حزب تግራይ ንምጥፋእ አዋጅ አውጀምዩ ሰላሕታውን ውጅን ወራር በመካድ ለዋላውነት ንምድፋርን መንነት ንምድምሳስን ዘይፈንቀልዎ እምነይ ነበረን እንተኾነ ግን ለዋላውነተይ ዝሸይጥ ሕልና የብለይን ይብለሎ ህዝብ ትግራይ ولدنا ون زصمحنا تاريخ يزنوا على مالت مريتنا حلفنا تتهمنا قدم حزي أرنتهم يمتواجعنا نيرنا مالت لازم مريتنا سلازوررنا أنا أنت فتونا تجددنا مريتنا خنا ملص ناوت أرنت أعطينا مالت تاريخنا وانت فتشنا كومي
من تهلونا دحننتنا بزح غزي واغانا خفلنا مصينا اينا تناي بقدامي 2013 زنبرون نازي مقصلتا اي كفت حليف تاريخ زمارنا اينا سو مريتنا حليفنا اسك نبرين نخلي بحصيرو مهاوني كالن اب سلست معراف تقلاسايه ذقالسني نمسلي نخبري نمعرنتي قدمي انا نعدي مالتي نمنتاي دا تقاليسه نوعل مالتي قالسه يغبن ندحركم وين مريتي حليفن دحر زهب كوينا مسلي ناتغاسكو سوق زبلت خوينا ግን قالسه يغبنن حزون ليتن قطرن مريتنا حساب زي تملسه بسلامه منገድ ደህን ቃለሲና እንብንተል ኸዓ መንግስተይ ዝኣዘዘኒ ግን ዝግጁ ያነ ነው علي ማለት ወለድና ተቃሊስቶም ኣብዘጽ ንሕዋ ትግራይ እንዲና ነብር ዘለና ተጋሩ ኢና ዘብለና ዘለውን ሕሉፍ ታሪኻያታትና ወለድናኒ ማለት መንብርካ ክን ትግራይ ኣይመጽን ማለት ኣብ ጽንዓትን ኣብ ባህልን ኣብ ሃይማኖትን እውን እናተማሃርና የዝመጻና ያ ትግራይ ብፍትሒ ኢላምን ብርትዒ ኢላምን ብምኽንያታውነት ኢላምን ሰው ሐሳብካ ብምግላጽ ኢላምን ካብዞ ወጻይ ተንበርከኽ ተልካየት ኣይቅበልን ሰንሕና ነው ይንቅበልን ኣይተቀበልና ይኑን ማለት መንብርካ ዝብል ነገር ምስ ህዝቢ ትግራይ ማሕበረሰብ ትግራይ ዝተኣሳሰረ ይኹን ጽንተት እንትመጽንተሎ ኣይ ንምርከኽን ኢሉ ዝወፀ ህዝበይን ዓደይን ሳይረክብን ኣይ ምርከኽን ማለት أحلف صاحبن تاريخي جغننتي عدي حزبي يحلف هيبن يتي اي مركان زبلو مرت زي هادي ما سبيلن تقدف عد يلن تقدف ولد يلن سلازي انت هيكون كالها بريس كالها مالت سلازي اي برسني اي برسن انا هيوتي نتا عدين حزبي كخفلال النمبر تمركي حضرني نحن استقلسنا لهم انت لو هز تقراي من تمنتناي كنطفوكم ينازل برصقنا صلاي احنا لما ينطفن منتنا ولدنا ون يصنحنا حزونا ينطفن لخي ينطف بيرو حدنتنا اصنعنا لمقلاس دويلنا لنا حزم مسمار بناتهم شرحن بدهن كن نطفى ينخل ጭራሽ መንግስቲ ኢትዮጵያ ወዕሊ ፕሪቶሪያ ንህዝብ ትግራይ ንምንብርካኽ ከም መሸፈነ ተጠቂምሉ ሰላምና በለ ንመሬት ትግራይ ተወሪሩ ከም ዝተረፍ ብምግባርን ዝተማዛበለ ህዝቢ ናብ መረበቱ ከይምለስ ተበቲኑ ከተርፍን ንውዕሊ ሰላም ናብ መሳርሒ ኩናት ቀይርዎ ይርከብ እዚ ብስም ሰላም ዝግበር ዘሎ ሰላሕታዊ ጽንተት ካብቲ ናይ ቅድሚ ሕዚ ዝገደደ ጥልመት እዩ ግን ድማ ኣይንምብርካኽን ሕዝውን ባንክ ዕጽው እዩ ሕዝውን መሰረተ ልምዓት ይቆራረጥ ኣሎ ሕዝውን ጀኖሳይድ ንትግራይ ይፍጸም ኣሎ ተናእሰ ታ ህዝብ ዝሃው ሓላፍነት ወይ ከዓ ታ ዝተቃለሰላ ተግባራዊ ስለ ዘይኮነት ግን እሳ ተግባራዊ ክሻብ ዝኸውን መአመት ከሉን ሰራዊት ዚ ማለት ዕላማ ኣሎ ጸላእቲ ከፍሩ ሰላሕ ይብለሎ ኣብ ሰራዊት ይኹን ኣብ ህዝቢ ይኹን ኣብ መንግስቲ ይኹን ኣፋላላይ ክፈጥሩ ላዕላይ ተሕታይ ይብለሎ ሰራዊት ግን ኣመት ከሉን እዩ ማለት መስዋዕት ዝኸፈድናሉ ንድሕንነትና ንሃለውነትና ከም ትግራይ ክንጸንት ከም ትግራይ ክንጠፍእ ስለ ዝነበርና ከም ህዝብ ክንጠፍእ ስለ ዝነበረ ተቃልሲ አይኑ ጠፈን ኢልና ተቃሊስና ኢና ተዘኻፈናይ መስዋዕት እውን ክጎብጥና ወይ ከኣኸጥፈና ኢሉ ንዝመጸ ጸላኢ ተቃሊስና እውን ሃለዋትና ንድሕንነትና ዘረጋግጽናሉ ስለ ዝኾነ መስዋዕትና እውን ኮንት ይኮነ መስዋዕት ተጋሩ ኮንት ኮይኑ ይፈልጥ ምክንያቱም ንዓገብ ተሰዊና ይፈልጥ ንኸፋእ ተሰዊና ይፈልጥ ወይ ዓድማህና ኸይድና ወሪርና ተሰዊና ይፈልጥ ምንት ህዝብና ምንት መሬትና ምንት ድሕንነትና ኢና ናይ ሕዝብ መስዋዕት ኸኣ ትግራይ ትስዕር ኢሎም ተሰዊዮም ጀጋኑና أدى تقرأي تحردن أبو تقرأي يدفرن أنا نهالله حدي تدفرن حفتي تدفرن يلو استسوى من أسيو استسوى مهور استسوى عبين إشتين يزلنا نا مسواتنا خنتو خوينا يفلت نخنتونا ينسواي نهلا ونتنا تسوينا نمريتنا تسوين صون إحنا خنك ألس كلنا مجمرة أيتهلون استوها الأجندة قلبسنا كنهلو بعلم درجة فلوت أرخيبو مدرادر تأكلات هاليمو كم مجمرة فيت نفيت كينات غيركا كم قصالن كم مسوات مخفالن حزبون بقولك مسوات خم مخفال دو كم بالجميرو كسكاب حزبو الثاني ما اخل الجبره وعلي تفرمو مالتي صوزي كي تتجبره تاي صريح لكم السراوت زي اخ جبري وتي حزب خدحن غزاتو حدنته ملس كاب ጫፍና ጫፍ ትግራይ ኡፈይል خنبر يوتي حزبو سراوت اي صنتن يلتفطر سراوت كسكاب زغونه ናይ ህዝቡ ሕቶታት ከይተመለሱ ናብ ምንም ክምለስ አይፈልም ማለት ነው ጠላእት ዘብሩ ወይቶም ሓደ ዘውሪ ወላ ይኾና ሰራዊት ህዝባዊ ሰራዊት ህዝቡ ተበቲኒ ዝነብር ዘሎ በብመዓልቱ ዝኽፈል መሪር ዋጋ ነው
በብመዓልቱ ህፃውንቲ ካብ ቴንዳ በዛብ ይብልዑ ኣለዉ ኣብ ዘዕቆበሉ ቦታ ዛብ ክብላዕ ህፃውንቲ ተተካእቲ ጀነሬሽን ንርኢ ኣለና ማለት እዩ እዙይ ከይተመለሰ ክንብርከኽ ኣይኽእልን ጥራሕ ለይኮነስ ካብዚ ንላዕሊ ክፃወረ ይክእልን ናብ ዝብለሉ ደረጃ ይበፅሕ ዘሎ ማለት እዩ ቅድሚ ሕዚ ነይተመርኮኩን ድሕሪ ህዝቡ ነይምርከኽን ሕዚ ነይተመርኮኩን ክምርከኽ ኢለ እውን የቃለስን ካብ ቀደም ስለ ዝመፀት ፅንዓት ከም ዘርጠብጠብ ዘሎ እናኣለኻ ፅንዓትካ ሓድነት ክሕሽካ ኢኻ ትቕፅል ካብቲ ዝነበረ ፅንተት ካብቲ ብብረት ዘይናኣት ፅንተት እዩ ዘለና ሕዚ እውን ሰራዊትና ኣብ ድፋዕ እዩ ህዝብና ኣብ ኬንዳ እዩ ትግራይ ምንታይ የላ ማለት እዩ ኣብ መኸታ እያ ዘላ ሕዚ እውን ሉዓላውነት ንህዝቢ ትግራይ መሬት ጥራሕ ኣይኮነትን ሉዓላውነት ማለት ነፃነት ባህሊ ቋንቋን ብርታዕን እዩ ዕሉምን ትሉምን ፅንተት ጥንታዊ ክታብ መንነት ንምጥፋእ ዝዓለመ እዩ ስለ ዝኾነ ሉዓላውነት ኣሕሊፍካ መሃብ ማለት ህላውና ከም ወለዶ ምክሓድ ማለት እዩ ንሕና ዝኣተናዮ ውዕል እኮ መሬትና ክንርከብ ህዝብና ናብ ቦትኡ ክምለስ ሰላም ክንነብር እዩ ሰላም ኮይላን ሕዚ ጥምዝ ፀንዲ ዘሎ ሰብ ውሕድ ኣይኮነን ዝደረጃ እዚ ከይተስተኻኸለ ግን ትግራይ ከም ትግራይ እንተዘይተመሊሳ ተፈናቃሊ ናብ ቦትኡ እንተዘይተመሊሱ ህይወትና ጨሪሻ ትወዳእ እምበር ኣይንምርካኸ ዘይተመለሰ መሬት ኣለኒ መሬት ትግራይ ሓርያ ወፀን ሙሉእ ምዕራብ ትግራይ ፀላእ ሒዝዎ ኣሎ ካብዚ ንላዕሊ መሬት ስለ ዘይብለይ ኣበይን ኣብ መሬት ክነብር ኢለ ገዲፈይ ይኸይድ መሬተይ ዘይተመለሰለይ ስለ ዝኾነ ኣብ ቃልሲ ኣለኹ ንህዝቢ ኢና ተቓሊስና ደቂ ህዝቢ ኢና ሞቺና ከፊእና ንሓድጎ ህዝቢ የብልና ኣቦኻ ድኻ ኮይኑ ክትገድፈይ ትኽእል ወላዲኻ እዩ ኣደይ ድኻ ኮይና ኢለ ገዲፈይ ይኸይድ ኣይክእልን ኣደይ እያ ስለዚ ዓደይ ማለት ኣደይ እያ ዓደይ ማለት ከዓ ኣቦ እዩ ስለዚ ስለ ዘይመቸወኒ ክገድፎ ዝኽእል ዓዲ የብለይ ኣፍታ ዘለኽዋ ቃልሲ ፀኒዐ ዓደይ ሓራ ወፅያ ኣብ ፅቡቕ ደረጃ ኢና ክንብል ተኾይና እቲ ህዝብና ኣብ ፅቡቕ ደረጃ እንድሕር ኮይኑ እዩ ፀላእትና ብዝተፈላለየ ሓሰት ፕሮፓጋንዳ ኣብ ሰራዊትን ኣብ ህዝብን ዓብይ ፀለም ኣለዎ ዕላምኦም ሓንቲ እያ ህዝቢ ትግራይ ሰራዊትን ማሕበሩን በታቲኾም በቲኖም ህዝቢ ትግራይ ኣልባ ገይሮም ሰዳድ ወረ ዘይብሉ ህዝቢ ትግራይ ምፅናት እዩ እቲ ሓደ ዕላምኦም ኣብ ሰራዊት ዝገብርዎ ፀለመ ኣብ መሪሕነትና ዝገብርዎ ፀለመ ኣብ ህዝቢ ትግራይ ዝገብርዎ ፀለመ እዚአን ኩለን ሰሪሖም ብፕሮፓጋንዳን ብሓሰትን ብበጀትን በቲኖም ኣልባ መጨረሽትኡ ተቋፂሮም ህዝቢ ትግራይ ኣፅኒቶም ንምጥፋእ ዝሓሰብዎ መንገዲ እዩ እዙይ ድማ ይጠፍን ንፀገም ንሞቸ ላዕላዊት ዓድና እንተይረጋግፅና ክልልና ደቂስና ንሓድረሉ ሓንቲ ደቂቓ እውን የለን በጀትና ከልኪሉ ኣጠቓላሊ ሸቐጠ መቐጥ ከልኪሉ ነዳዲና ከልኪሉ ካብዚኣ ትገድድ እኮ የለን ተዓፂና ፀርፀር ኢልና ተኸርሚና ኢድ ከፍ ክንብል ይትሓሰቡ እዚ ድማ ለይኾን ሕልሚ እዩ ኣይንገብሮን መሬትና ቅንጣ መሬት ንዎ የለን ለኣና ወሊዳ ወለድና ለኣና ገዲፎምላ ዝዓዲ ብጅግንነት ተፅኒሖማ እስካዕ ሕዚ ድማ እታ ጅግንነት ናቶም ና ወለድና ካብ ዓንቶኡ ጀሚሩ ወለድና ለፅንሕዋ ሞት ኣለም ተልበሃል መሬትና ይነርኮም ኣይንዎም ኣይንምብርከኽ እቲ ዘይሰዓር ሓይሊ ትግራይ ኣብ መንጎ ሰራዊት መንግስትን ህዝብን ዘሎ ዘይብተኽ ሰንሰለት እዩ እዚ ሰንሰለት ውህደት እቲ ሰራዊት ዋልታ ኮይኑ ክከላኸል ህዝብ ድማ ጽኑዕ ደጀን ክኸውን ኣይንምብርከኽን ዝብል ቃል ብተግባር ይትርጎም ኣሎ ጅግና ሰራዊት ትግራይ ሕዚ እውን ኣቦቶ ኣሎ ናይ ህይወት እዩ ሰራዊት ትግራይ መግለጽ የብለኝ ምክንያቱም ኣነ ካብቲ ዝተጎድአ ህዝቢ እየ ብጣዕሚ ዝስስዐሉ ዝፈትዎ ተንከባኺበ ዘዕበኽዎ ጻዕዳ ሓወይ ዝሰኣን ኩሉ ኣነ ንኽነብር እሱት መስዋዕት ከፊሉለይ ዘን ከመይ ገይረን ንሰራዊት ትግራይ መግለጽ የብለኝ ህይወቱን ዝሃበልካ ሰብ ብምንታይ ትገልጾ ናይ ዓቕሚ ፀገም ኮይኑ እምበር ንሰራዊት ትግራይ ዘይግበር ነገር የለን ዓቕሚ ተዝልየን እሞ ድሌቶም ተዝገብረሎም ደስ ይብለኒ ሰራዊት ለኣይ መድሕነ እዩ ባዕለይ እውን ሰራዊት እየ ደም ስር ናይቲ ህዝቢ እዩ ሻላ ሰራዊት ክሳብ ህዝብና ጠጠው ኢሉኒ ፀላእትና ካብ ብመዓልቶም ትግራይ መዓዝ ንወራ ትግራይ መዓዝ ነብላ እዮም ግን ኮነ ለው ይካለ ኣብ ጎንና ሰራዊትና ስለ ዘሎ ተወደበ ህዝቢ ስለ ዘሎ ህዝባዊ ሰራዊት ክብሪ ይግብኦ ምእንቲ ህዝቢ ተቃሊሱ እዩ ሕዚ እውን ኣብቲ መትከሉ ፀኒዑ ይቃለስ ኣሎ ስለዚ ነዚ ሰራዊት እዚ ክብሪ ይግብኦ
كم هزون بسرو حبحبنا كنا حزا يلقبنا نايهلا وانا والتايو حزون كندقفو او انه كنسلف بسرو هزواو مخانو كم تكال هزواو تكال خوين كقصلون بوغن مريحنات مهرات يكون هزوي ادلاي زبله نحنا كنغورو زغبا نغر كنغبر كندقفو لنا يزبل منسل نفس سراويت زلعله والتا ناي حبرتسب ወይ ከዓ ናይ ትግራይ ሰራዊት ትደፍ ማለት ድንብርጥ ዘይብል ማለት ናጽነት ብነጻ ይርከብን ነፍስ ወከፍ ስጉም ተጽንዓት ብደመ ሰማዕታት ዝተጠማዩ እቲ ብሉጽ ወለደ ዝኾነ ሰራዊት ትግራይ ለሉዓላውነት ብሄሩ ክብል ህይወቱ ቤዛ ይህበል ኣነ ተሰዊየ ነጻ ኸውን ይደሊ ኣነ ሓንቲ ንሱ ግን ብዙሕ እዩ ህዝቢ ትግራይ ኣነ በዚ መልክዕ እዚ ገልጾ እየ ኣይብል ሕልፊ ኢና ኣነ ክውቃዕ ከለኹ ነጸላ ቀዲዳ ዝኣሰረት ነብደላ መጠምጠሚ እፈትሑ ዝኣሰረና ኣቦሎ ስለዚ ንዓየይ ሕልፊ እዩ ትዘሎ እንድሕር ኮይኑ ብሄራዊ ዋልታ እየ ማለት እዩ ኣብ ዕላማ ያለሁ TDF በቃ ናይ ህዝቢ ትግራይ ውሕስና እዩ ናይ ህላው መኸተ ናይ ህላው ዓንዲ እዩ ማለት እዩ ሶ ኣነ ንTDF ዘለኒ ክብሪ ብጣዕሚ ፍሉይ እዩ ምንታይ ኢሉ ክብሪ ዝኸፈለ ሰራዊት ኣነ ከይመውት ኣነ ከይድፈር ኣነ ከይነብዕ ኢሉ ዝተሰወ ኣካሉ ዝጎደለ ታ እንኮ መተካእታ ዘይብሉ ህይወቱ ዝሃበ ጅግና ሰራዊት ይዘለኒ ዘየሕፍር ሰራዊት ይዘለኒ እና ነው ክብር ለኒ ተጋዳላይ በዛ ሰሓይታ በዚ ቁርዚ ኣብ ድፋዕ ዘሎ ግን ኣይምብርከኽን ዝብል ሓቦ ኒሕ ስለ ዘለዎ ህዝበይ ሕሊፈ ይህብን መሬት እውን ሕሊፈ ይህብን ኢሉ ኣብ ጉድጓድ ዘሎ ድፋዕ ዘሎ እዚ ጽባሕ ውነሳያ ድሕፃ ውነሳያ ታሪከይ ምስ ክብረይ ክነብር ይደላ ኣብ ናይ ምን መሬት ክነብር ሞ መሬት ክሕሊፍካ ይብካ ክነብር ኢና ንምክት እዚ መስዋዕት እዚ ንመጻእ ወለደ ዝኸውን መሰረት ናጽነት እዩ ኣይንምብርከኽን ማለት ነቲ ዝፈሰሰ ደም ክቡር ዋጋ መሃብ ማለት እዩ ህዝቢ ትግራይ ድማ ብጥልመት ዝምብርከኽ ህዝቢ ከም ዘይኮነ ዝሕብር እዩ ሕዚ እውን ደለይቲ ውግእ ኣይኮንና ናይ መሬት ዳማትና ወሪርና ይንፈልጥ ኩሉ ግዜ ተወረርቲ ኩሉ ግዜ ተገፋዕቲ ኢና እናተገፋዕና እናተወረርና እውን ሰላም ትኽክል ኣይኮነን ሕገ መንግስቲ ይከበር ብሕገ መንግስቲ ክንከይድ ኣለና እናበለ ውድብና መንግስትና ላዕላይ ታሕታይ ይብለሎ ሰማዕ ግን የለ ሕቶና ፍትሓዊ ኣብ መሬትና ኣንቡሩና የተጽንቱና ክንጠፍእ የብልናን ክንበርስ የብልናን ንሕና ተጋሪና ሰብ ታሪክ ኢና ስለዚ ወሪርኩሞ ዘለኹም መሬትና መልስዎ ኣፋናቂልኩሞ ዘለኹም ህዝብና ክንምልስ ፍትሓዊ ናትና ዘይ ፍትሓዊ ንህናታቶም ክጠፍኡለኩም ክትወርስለኩም ክትውረረለኩም ዘሎ ናይ መንግስቲ ኢትዮጵያ እዩ ጥሪ ናይ ብልጽግና እዩ መሬተይ ሕሊፈ ኣይሂብን ምባል ኣነ ክነብር ይዘለኒ እየ ዘለኹ ኣነ ክነብር ኣለኒ ከማይ ዘለ ትግራይ ድማ ክነብር ኣሎ ኣበይ ኣፍታ መሬቱ ታናይ ባዕሉ ኣፍታ ትግራይ ትበሃል መሬት እዚኣ ያ ሱረይ ንዓይ ስለዚ እዛ ሱር እዚኣ ክንቆርፃ ኢና ኣይትቆርፅዋን ኮይ ትግራይ ሳይትቁረፅን ኣነ ይቆረፅ ቅድሚኣ እምበር ትግራይ ሳይትቆርፅዋን ኢና ዘላኩ ሕጂ እዚ ኮይ ዝከራተና ዘለዎ መሰልና ክሳብ ዘይተረጋገፀ ዓመኻት ኣለና እዚ ትግራይ ፀንት እዩ ዘሎ ይሞት ኣሎ ትንዳ ይሞት ኣሎ أو ترفع صنصت يقاطمله كم هزوق أيتنور نبهت لنا لخلنا بينا نقال استلنا لو ألاونتي أحلفة إهبن زبل قال سبرت رأي يكون بالحدي بلوماسن حيال بوليتيكا وقوامن زحزي عب مدرخ عالم دمسنا نخسمع فتحاو حطنا نخملسن استورر مريت كملسن زكايد زلق ألسي نايتي أين بركخن زبل عبي سئلي حدا أكل حطنا مريتنا يملسن برنا يكونات ترف يقولنا دليت خونات كوينا زي كوناس دليتنا مربتنا يملسلنا مريتنا يملسلنا تفناقلنا بوثاو يملسلنا حطنا نمبر نايوق هرف ويكعاني بخوينات زمتص لو طلو يلنا سلنا امنا يكون صلايخا ግን بخوينات زامن اندحر كوينو تقدد صلايخا بخوينات زامن تكوينو تقدد كاو وصا ግን ህዝቢ ትግራይ ኩናት ስለዝደለ ይኮን ኩናት ዝውላ ከቆትሉና ከወልዕና ዝመጽ ግን ንኸነድሕን ኢልና ውግ ንምልስ ኢና ክንምልስ እውን ኢና
ምእንቲ ሃለዋትና ምእንቲ ድሕንነትና منبرن زي منبرن سلازخون النطرحي أي تنبرون تيلومنا قديت أين خنواجا عند حربوتنا هيومنا جن زواج علنا يلي أمن كم تجراليت كيروس عند حر مربتنا مريتنا تمليس لنا تفنقلنا مربته تتمليس لنا زواج مخنيات أي هلوناني نيوجه هرفوبون يقولنا كينات مالت سبي زبلة أنا تسويه تقرأ كتدحنا اللواز زبل أمنت تزيكوين بستكر ናይ ኩናት ተረፍ ዘለዎ ህዝቢ ወይ ከዓ ተጋዳላይ የለ ውግን ሃርፍ ኣይኮነን ሓንቲ መዓልቲ ውግእ እስከሳ ገርና ይንፈልጥ እስካ ሕዚ መሬትና ሃውና ብለመና ካብ ውዕል ፕሮቶሪያ ጀመርና እስካ ሕዚ ሃውና ሃበን መሬተይ ክድቅስ ተፈናቀልትና ብሰለስተ ኣርባዕተ ዓመት ከንዳ ተደርብዮም ልብላዕ ሲኢኖም ዝተሲኢኖም ካው እዮም ለተጎተት ልቕበርሎ ስሪሖም ዝውልዕ ዓዲ ሲኢኖም عدون كي تردهم بخلكلات خلكلا كم يقرأ تردهم بين عقنا زي اللي جبر مات عاد يستايدم ما قصد بتصدقني نبرن إحنا صوعتنا كم سراويت كم زبي كم منقستي حريانا سلام سلام وقعين دلن طش كتلين دلين حنتي طش መንግስቲ ኢትዮጵያ ንፕሪቶሪያ ከውል ገይሩ በደልን ትፍጽም ንትግራይ ዳግም ናብ ዘይተርፍ ቃልሲ እዩ ዝደፋፍዓ ዘሎ ሉዓላውነት ሕቶ ህላው እዩ ኣብ ህላው ድማ ዝዋገ የለን ህዝቢ ይኹን ሰራዊት ይኹን መንግስቲ ይኹን ዞም ሰለስተ ነገር እዚኦም ተዋዲዶም ተኣማሚኖም ደው እንተዘይሎም ከም ሓደ ሰብ ማለት ከም ሓደ ሰብ ሓደ እኳ እንተጎዲሉ ፀገም ኣሎ ንባዕሉ ማለት ናይ 2013 ጦርነት ንዝክሮ ኢና ንባዕሉ ማለት ንኢትዮጵያ ሙሉእ شوعت هاجر وانت متين تاريخ السرح حزبي دجن جنبار تواريدوس لزهده ثلاث يوم تواريدهم جن عاوز درجازي او صبح عاود وصحنا هنا معناتي حزون حزب خم حزبي سراويت كم سراويت منجست خم منجست تواريدو مريتو خم لسلو تفناقلتنا ابوتو خم لسلو ግዴታና እዚ ሓደራ ማለት ህዝቢ ከም ህዝቢ ክገብሮ ዝግብኦ ፈጺሙ መንግስቲ ድማ ብሄራዊ ሕቶታቱ ተዘይመሊስሉ ናይቲ ህዝቢ ብሄራዊ ረብሓ ከሰኽዕ ዝኽእል ትልምን ስትራቴጂን ሓንፂፁ ናፍቲ ሓቋፊ መድረኽ ተዘይምፅዎ ህዝቢ መንግስቲ እምነት ስእንዩ ዘን ተሓድነትና ናላሕልሕ ይኸይድ ሃለዋትና ድማ ከምቲ ትሪኦ ዘለኻ ሕቶ ምልክት ወዲቑን እያ ማለት እዩ መሬትና ተወሪሩ ለስካ ሕዘይ ተመለሰን ተመዛልትና 6-7 ዓመት ኣብ ኬንዳ ኣለው ኣብ ክፉእ ሕሱም ናብራ ማለት ካብዚ ብላዕሊ እኮ ብሄራዊ ሕቶ ብሄራዊ ኣጀንዳ ይብልና ስለዚ ሰራዊት ህዝቢ ይኹን መንግስቲ ነታ ህዝቢ ደው ዘብላ ሓይሊ እንድሕሪልና ናይ ሰለስቲኦም ጠንካራ ሓድነት ወይ ምትእስሳር የድሊ ማለት እዩ ኣብ ዘመን እዚ ብፍላይ ካብ ፀገም ክንወፅእ ሰለስቲኦም እዚኦም ሓደ ክኸውን እዮም ሕዚ እውን መስመርና ንጹር ስለ ዝኾነ ሕቶና ፍትሓዊ ስለ ዝኾነ መሬትና ክምለስ እዩ ተፈናቀልትና ክምለስ እዩ ክወግሕ ይፅባሕ 5 ዓመት ኣብ ቴንዳ ፀኒሖም ኣለዉ ተፈናቀልትና ማለት እዩ أنا ون شارع عمت أو تندان وري بيل حزبن سراويتن منجستن كده حدا عينت التحساس باخلو اللو وزي منجست خسرح له ودك خسرح له قبل على كشا تحت عين نورده كفتش له لمون قال حدا سمعتات يقال حلو تግራይ ክትዕወት እያ ዝብል ናይ መወዳእታ ቃሎም ኣብ ነብስ ወከፍ ከም ሓዊ ይነድደሉ ነዚ ሓደራዚ ክሒድካ መንበርካኽ ታሪኻዊ ጥልመት እዩ ሕብረተሰብ ምሳሌ ህዝብ ነው እጥቅ ዝርከብ ካብ ህዝቢ እዩ ምግብ ዝርከብ ካብ ህዝቢ እዩ ስራዊ ሓይሊ ሰብ ዝርከብ ካብ ህዝቢ ህዝቢ ክጠንክር ኣለዎ ተሓላፍነቱ ትድልየቱ ሰራዊት እውን ተመሳሳሊ ጠንካራ ሰራዊት ክፍጠር ተኮይኑ ጠንካራ ህዝቢ ክህሉ ኣለዎ ማለት መንግስቱ እውን ተመሳሳሊ እንተናሰፍ ተሓውዝ ኾነ ሰራርሓ ሰራዊት ታይድልዮ ንሕብረተሰብ ታይድልዮ ብብግዚኡ ንሕብረተሰብ ጠለብ እናመለሰ ንሕብረተሰብ ፀገም እናመለሰ እንተኾይድ ግን ሕብረተሰብ እውን ኣብቲ መንግስቲ ዘሎ ኣመኔታ ዝለዓለ ይኸውን ካብቲ ዝሰርሖን ዓቀብ እናሰርሐ ይኸይድ ማለት ሰራዊት እውን ተመሳሳሊ ህዝቢ ጠንካራ ህዝቢ እንተኾይኑ حلافنا تلو قديتها له نوع على حزبنا خمسة عينة ندقفنا نحن ون تنكرنا هنوصل لنا زول تنكر سراويت خوور بعد حزون سراويتنا تنكر راي حزون عقمي بزفقد اللي زوجي
مريتي زي ملسكو تفنقلت نبوتهم تتملسه دقاس يبلنا انا خنقلي ማለት ስልካ ትምከተ ይኮነ ህዝቡን ዋልታየ ህዝቢ ሰራዊት መንግስቲ ሰለስቲው ሓቢሩ እንድሕር ከይዱ ጸላእስ ይሙክር እምበር የሸንፈካ ምክንያቱም ሰሚርካ ኢኻ ዘለኻ ድሕር ሰሚርካስ መእተይ ንፋስ ይብልካ ካብዚኦም ሰለስተ ሓደ እንድሕር ጎዲሉ ግን ንፋስ ናይ መእተይ ቦታ ሰፊሕ ተሸንፈካ ናይ ምኽኣል እውን ዓቕም ኣለዎ ጸላእኻ ማለት እዩ ዘን ጸላእና ንኸየሸንፈና እንድሕር ኮይኑ ከም ህዝቢ ከም መንግስቲ ከም ጸጥታ ከም ሰራዊት ትግራይ ሓቢርና ዘሎ ጸገማትና ንውሽጢ ተኸኣኢልና ፈቲሕና ሓንቲ ትግራይ ኮይናስ ናፍታ ናይ ቀደም ዕንብብቲ ትግራይና ተመሊስና ተመዛበልና እውን ነቦትኡ ተማሃራይና እውን ብስነ ስርዓት ተማሂሩ ዝዓብየላ ትግራይ ጽበ ምሕደራ እዚኣቶም ሰለስቲኦም ተዘይሃልዮም ተቐናጅዮም ሓድነቶም መስሪቶም ተዘይከይዶም ክንበረ ይካል ምክንያቱ ከመይ ጌርካ ክትነብር ተበቲንካ እኮ ስለዚ ዘርኢ ኣልባ ኢኻ ክትኮን ህዝብን ሰራዊትን ምሕደራና እዚ ሰለስቲስ ሞተር ሓዞ ናይ ትግራይ ሞተር እዩ ስለዚ ሓደ ክጎድል የብልን ካብዚኦም ስለዚ ጸላእትና እውን ይፈልጡና እዮም ሓድነት እንተሒዝና ሰለስቲና መሓውር ሰራዊትና ህዝብና ምሕደራና ሰለስቲና ሓደ ጥምረት እንተኮይና ኣነ ብሄራዊ ዋልታ እየ ምክንያቱ ንዓደይን ንህዝበይን ዝቆምኩ ሰብ እየ ካብዚ ብየማን ይምፃእ ሓደ ሰብ የጋጌኒ ብፀጋም ይምፃእ ሰብ ሓደ የጋጌንና ንዓደይ ሳዕ መስዋዕቲ ክኸፍለላ ዝተቐረብኩ እየ ሓለዋ ቃል ሓደራ ዋልታ እታ ምልእቲ ትግራይ ምዃኑ እዩ ነቲ ፕሪቶሪያ ጠሊሙ ንህዝቢ ትግራይ ንምንብርካ ክሰርሕ ዘሎ ስርዓት ብሓበራዊ ቃልሲ ህዝብን ሰራዊትን መመካት ግድን እዩ ቃልና ቃል ሓደራ እዩ ዕላማና ድማ ንታሪኽና ዘይምጥላም እዩ ዝብል ጽኑዕ እምነት ተንበርከኽ ዝብል ትእዛዝ ብቆራጽነት ኣይንንብርከኽን ብዝብል ፍትሓዊ መልሲ ክረክብ ግድን እዩ ትግራይ ከይጠልሙ ኣብ መጨረሻው ጽሕዋ እናዋሉና ስለዝሓለፉ ናይዚኦም ሓደራ ኣሎ ሰራዊት ይኹን ሕብረተሰብ ይኹን መንግስቲ ይኹን ማለት ስለዚ ሓደራ እዚ ከዓ ኣብ መጨረሻ እንተይብጻሕኻ እንድሕሪት ምምላስ ትኽክል ስለዘይኮነ ክሳብ መጨረሻ ኣብ ጽንዓትና ኣብ ሓደራና ክንጸንዕ ግዴታ እዩ ትግራይ ትስዕር እናወሉ ስለዝተሰውእ ግን ሕዚ እውን ኣብ መጨረሻ ክነብጽሕኻ ግዴታ ስለዝኾነ እዩ እሞ እዚ እዩ እቲ ጽንዓት ኮን ዘሎ መሬት ንኸምልስ ዝተሰውአ ተጋዳላይ ሕብረተሰብ ከዓ ግዴታ ክጽንዕ ግዴታ እዩ ንባዕሉ ማለት እዩ ናይቲ ሕብረተሰብ ውላድ ስለዝኾነ ሰራዊት እውን ተመሳሳሊ ትግራይ ትስዕር እናተባሃለ ሓሊፉ እዩ ማለት እዩ ክሳብ ሕዚ እውን መስዋዕቲ ንኸፍል ኣለና እንታይ ስለዝኾነ ዓላማ ስለ ዘለዎ ጽንዓት እዚ ወይ ከዓ እዚ ዓላማ እዚ ክሳብ መጨረሻ ክወቅዕ ኣለዎ ዝብል ስለ ዘለዎ እዚ ከዓ ጽንዓት መንግስቲ እውን ተመሳሳሊ ንሰለስቲኡ ማእኸል ገይሩ ከምቲ ዓንትዎ ዝበልክዎ ክሳብ መጨረሻ ክንከድ ኣለና ማለት እዩ ስውኣት ክስውኡ ከለዉ ናይ ባዕሎም ቃላት ኣለዎ እንትፋሶም ናወፀ ኣጅኻ ትግራይ ክትስዕር እያ ኣጅኹም ኢሎም ካይስውኡ እዚ ቃል እዚ ክትዓፅፈ ይትኽእልን ኢኻ ኣነ ብተግባር ብዓይነይ እንዳረእኹ እዚ ቃል እዚ ተቐቢለ እዩ ገዲፈየ ክኸድ ኣይክእልን እዚ ቃል እዚ ንኣይ ህይውን ኣሎ ኣነ ውዚ ጠጠው እንድሕር ኢለ ህዝቢ ኣሎ መንግስቲ ኣሎ ሓደ ሰብ ናይቲ ስውእ ቃል ሒዙ ኣውዚ ጠጠው ተዘይሉ ናይቲ ስውእ ደም ክረግፅ ኣይክእልን ኢሉ እንድሕር ዘይተጋዲሉ ለውጢ ክመፅእ ኣይኽእልን ክጋደል እውን ኣይኽእልን እቲ ቃል ተሓሊዎ ግን ኣብ ቃሉ ጸኒዑ ኣብዚ ቃል ሲር ኣብ መኸትኡ ይግነ ጸኒዑ ይቃለስ ቃል ኪዳኖም ታሪኽ ኣብ ጽንዓት ዝጸንዕ ዘሎ ወለዶ ብዓወት ክጽሓፍ እዩ ኣይንንብርከኽን ማለት ለዋላውነት ኣኽቢሩ ንወለደታት እትጥዕም ትግራይ ካህንጽ ትጽቢት ይግበር ለዋላውነት ኣኽቢሩ ዝተወረረ መሬት ኣመሊሱ ክብሪ ህዝቡ ዓቂቡ ብዓወት ክወፅእ ሕዚ እውን ብሓድነት ክንቃለስ ግድን እዩ ምንተ ትግራይ ኢሎም ዝሓለፉት ማለት ስዋዕት እዚ ይሕብር ሂቦም ሓሊፎም ንማንም ንህዝቢ ሂቦም ነተጋዳላይ ሂቦም ንመንግስቲ ሂቦም ሕድር ኢሎም እዮም ሓሊፎም ሕድር ኢሎም ተሰውኡ ተጋዳልት ነዚያቶም ሕድር ክፍጽሙ ኣለዎ ዝቐረየ ህዝቢ ንፍጽሙ ኣለ ኩላትና ካብ ኩላትና ዝሕሎ ነገር ሕድር እዚ ክንፍጽም ከም ተጋሩ ካብ 17 ዕጥቃዊ ቃልሲ ጀሚርና ምእንቲ ዝዓዲ እዚኣ ዝኸፈልናዮ መስዋዕቲ ቆላ ሒልና ነስታውሶም ኣለዉ ዘይሕለፉ እዚኦም ክስውእ ተለዉ ትግራይ ትስዕር ንሕና ኣለሃለና መስዋዕቲ ከፊልና ኣለና ብልሕንና ዝተረፍኩም ዓድና ሓድራኹም እያ ማንም ጸላኢ
كيدفرا حاضرا زل ملأختيهم حاضرهم دمان حناون سكع مجرشتا إحنا حلفنا يدكنا قصل ويم كن سعرهم مهنا دما استراجع مريت نصح مهنا دما قدني سلست يوم دما حدا عبي قال كيدان الله منقستي حزبيو سراويتيو عدد ما نحناون نابزوح مسوات زغورنا يو حضرنا من تهزب تقراي من تخلي تخافيل من تهزب تقراي او لو كلهم تمز تقراي نازي لعلاونت مبيتهم كي يقففينا تهصان قلعات عبي اياتاتنا عبيت ما راح تخافيلنا له مسوات خافيلنا له قلعو خافيلنا له اياتاتنا خافيلنا له مرحتنا خافيلنا له لزي كنولي بزام بولو نغرك زي لتاثرن قال كيدانو مسوات ايو عديو كبريو لا عد زي يخون سود ما سوي لعني وصل عين بركخن زبل قال كبرتن لعلي منغو سراويت حزبن مريحنتن زلو ني حدنت حصين صلاتي نزي سنسلت زين مبتاخ بوديتن بوشتاو مسحابن بزح اكوان تصعارو حزب تግራይ ግን ኣብ ጉዳይ ህላው ሓደ ልብ ኮይኑ ይምክተሉ እዚ ሓድነት እዚ ነቲ ዝተጠለመ ውዕል ፕሪቶሪያ ሲዒሩ ንትግራይ ናብ ሙሉእ ሉዓላውነት ዘሰጋግር ዘይነጽፍ ኃይል ኮይኑ ዘሎ ጽሩይ ጽፈፈዩ ሕንሳት መተከልና ነወላዲት ሓሞት ሓቦ ይኩነና ንበሎም ገዛእቲ እዞም ዓብለልትና ዞኦም ተቕሊሎም ትግራይ ይጠቑልና ودينا عين ترفقود من قدي ودينا عين ترفقود من قدي عبيات مخرنا عبيات مخرنا عبيات مخرنا فرم سواتنا ين كنحلوننا زخنا سلاماዊ ቃልሲ ፖለቲካዊ ቃልሲ ይኹን ዕጥቃዊ ቃልሲ ክዕወት ዝኽእል ሓድነት ተሃልዩ ጥራሕ እዩ ሓቀኛ ዝኾነ ብሄራዊ ሕቶ ኣሎ ሓቀኛ ዝኾነ ንጹር ብሄራዊ ዕላማን ብሄራዊ ሓድነትን ጥራሕ እዩ ሓደ ቃልሲ ክዕወት ዝኽእል ኣፍታ ብሄራዊ ኣጀንዳ ተኣሳስሮም ትኽእል ንኣብነት ተመዛበልተን ምላስ ሰለስተ ይተኣሳሰሩ እዮም ናይ ትግራይ ላዕላዊ ግዛኣት ምምላስና ህዝቢ ትግራይ ከም ህዝቢ ትግራይ ክቕጽል ሃለዋቱ ሕስ ክኸውና ምግባር ዝብል ሰለስቲኦም ተራኸቦም ነጥብ እያ سلستينا تنكرر متأثر نفتر تخيناس تأثرنا تقول حقافيت وهي حوراويت مدرخ تلينا علامات يابز ساعات يعني منجستن هزبن سراويت كوار دلهم هودو أم حدا خون الله تسراويت ناي سراويت الأخف فصون الله هزبي دجن كوينو كأول دل كله خواص الله والواص على جر تجنبار كده قفله منجست خعدو تكل على الله وقال عنا هم نروح له منجست عدنتنا دلدل تخين سطوم تخين سلستين أكلات حدرا سراويتا هزبا سلستيو حدا تطميرو تغيدو مختنا بحصر غزيون عاوتنا يرغاغصل اتقالسي ابرخاتاتن عودو وقعتن طراي يكونن اب ادبابايات عالمن اب دبلوماسياوي مغاباياتاتون يقصلن መንግስቲ ኢትዮጵያ ንውዕል ፕሪቶሪያ ከም መታለሊ ፖለቲካዊ መስርሕ ክትቀመሉ እንተደለየኳ እቲ ህዝብ ግን በዲያስፖራኡን በፈተውት ነቢሉ ነቲ ሓቂን ዓለም ንምግላጽ ድቃሲ ኢኑ ይቃለሰሉ ለዋላውነት ማለት ሰብ ናብ መረበቱ ክመለስን ከሎ እዩ صلاتي نهزب تግራይ ኣብ ዝተበተነሉ ክበሊ መሬቱ ድማ ተወሪሩ ክተርፍ ዕላማኦም እዩ ነብስ ወከፍ ተማዛበሊ ናብ ገዝኡ ክሳብ ዝምለስ ነብስ ወከፍ ሴንቲሜትሮ መሬት ትግራይ ካቦራሪ ክሳብ ሓራት ትኸውን እቲ ህዝቢ ነቲ ዓይን ምርክኽን ዝብል ጭርሖ ናብ ግብራዊ ስራሕ ቀይሩ ይቕጽል ኣሎ ዝዓነወ ክሃንጽ ዝተወረረ ክመልስ ለዋላውነቱ ብግብሪ ከረጋግጽ እዩ ቅድሚ ሕዝብ እንኮን ምንታይ ድና ሓደ ኮይና ንቃለስ መጺና ሓበራዊ እምነት ናይ መንግስቲ ሰራዊት እና ህዝቢ ስለዝነበረ እዩ ኣፍተን ብሄራዊ ሕቶ ብሓደ ጸሚድና መጺና ስለዚ ተን ብሄራዊ ሕቶ እዚአን ምልዓለን
ዝቃወም ክሊ ይኽእል እዩ ብናይ ግዜያዊ ስነ ሓሳብ ኣፈላላይ ወይ ፖለቲካዊ ኣፈላላይ ናብቲ ስልጣን ንምምፃእ ክጥቀም ዝኽእል ሓይሊ ተሃልዩ ተቃዊሙ በታ ዘላ ክፍተት እታ ህዝባዊ ሕቶ ከም ክንፅላ እውን ክምኩር ይኽእል እዩ ነገር ግን ኣብ ትግራይ ዘሎ ዝኾነ ፖለቲካዊ ኣብ ውሽጢ ያህሊ ኣብ ደገ ብዘይግድሲ እቲ ህዝቢ ትግራይ ሃለዋቱ ምሕሳብ ምግባር እቲ ብሄራዊ ኣጀንዳ ንህዝቢ ትግራይ ተመዛበልቲ ምምላስ እና ላዕላዊ ግዛኣት ትግራይ ኣብ ምኽባር ዘሎ ብሄራዊ ኣጀንዳታት እንዲዚ ንኹለና ሓደ ገብረና ዝኽእል ብሄራዊ ኣጀንዳ እዚያ ምቕዳም ማለት ፖለቲካዊ ኣፈላላይ እቲ ናይ ስልጣን ጉዳይ ንጎኒ ገዲፍናሲ እቲ ብሄራዊ ሕቶና ክምልስ ዝኽእልን ሓሳብ ኣጀንዳ ትነራምድ እዩ ዝጠቅመና ዓና ብስሩ ሕሉፍ ታሪክ እውን ኣለና ደጀንን ግንባርን ማእኸል ዝገበረ ማለት ተኣሳሲሩ ዓላማ ግቡ ክወቅዕ ኣሎ ጸላእቲ ንሕና ክንፈርስ ህዝቢ ንወይን ክኾን ሰራዊት ንወይን ክኾን መንግስቲ ንወይን ክኾን ይደለሎ ፌደራል መንግስቲ ማለት እዚ ድልየቱ እዩ ንባዕሉ ማለት ስለዚ ኣብዚ ስጡም ሓድነት ስጡም ዝምድና ክእሰር ኣሎ ክፍጠር ኣሎ ንባዕሉ ማለት ቅድሚያ ሰላም ንለና ሰላም ተናእሰ ግን መሬትና بسلام انتزهيونا ግን ክረምት እዚ ተፈናቀልቲ ኬንዳ ክኸርኑ ይሉ ትክክል ናይ መጨረሻ ናይ ሰላም ፀንቂቁ እንተኸይዱ ግን ወላ በጦርነትስ ዘይኸውን ከም ግለይ ማለት ቃልሲ እዚ ፍትሓዊ ጦርነት ስለዝኾነ እحنا መሬት ዳማትና ይኮንና እንወረ ዘለና መሬትና ሕሞራ መልሱ ወልቃይት መልሱ ኢና ንብለና መሬትና ከዓ ትክክል ዓለም ዝፈልጦ እዩ ኢትዮጵያ ብሙሉእ ትፈልጣ እያ ስለዝተኸልከልና እዩ እዚ ከዓ ቅድሚያ በሰላም እንብተልግን بحيلي تلو بهالي أنا الحمد لله معلش صراحة إذا مريت زي عند حرية يلهونكم مجمّر على ألاونتك نخبر لنا حدناتنا استيمنا لألاونتنا مريتنا ملسنا تفانقلنا ملسنا نحن دما دلدلنا نرقص أولو مريت كنحزن لنا إذا مسحزنا نبطقنا نطيق نغلينا مهلا ويجب كنبر انتقينا حزون سلام نبلا لنا نموتك السلام كوينا نزلنا خير مكان نموتنا حزبنا نموت السلام نبلا لنا نحن سلام زيادة كبرس للنهبة أي تخون أنت يلقن موت فرحة عدا عايشيت مواصلنا حزم كلاسي حدنا ناستيمنا من كلاسي مريتنا من كلاسي مواصلنا تنكرنا من كلاسي بقى كاو كلاتنا تدلله أكلات تدلله كم منقص تدلله كم سراوي تدلله كم تدلله تنكر كاب بمسحنا نيت كم هزبه كم سراوي كم مراحي تنكرنا بحال خنربب كلنا نوع بيرو ترى حنا وانت نكارينا كم منقستي كم هزوي كم سراوي تقراي حبيرنا وحنت تقراي عسيلنا سلامنا نحن كنا الرقاقط قبا زلوم زخفل زلو مسوعتي لمزاء تقراي زخون وحسن حرنتي بمنتهم كي حفرو عب مريتهم بسلامن بخبرن نخنبرو تهزبي زنعات زي جدن مخانو يفلت تاريخ لتجراي كم تازي تسعر والتا كذكرايو ولدتات إن تتخاخو التي نايز أنعات مزمر إن زمرو تهزبي له على ونتخبيرو نزل عالم كنبري هم سراويت كنا هم هزو كنا هم منقستي بسلام مريتنا تتملي سلنا نيكوينا ترف يبلنا انت زي ملي سلنا جن زي حبرايات أبعتس أرك أيس أنبعا خمس بهال حبيرنا عدنا خنا من لسلنا يقول هزبي منقست سراويت كحبر له حد خوين قاع ما نميش أن فنان اللي أم زبيرة ومتكرزين كلهم كوكلهم الله أبز تقرأي حدنا تكفتر الله استدفرت مريت ناخد كبر الله منقست نزون كوادد الله هستقرأي كم هستقرأي لطيق كايو حطه لعلى ونت مريتنا يكذريا لذا مرزي أخذ كبر عمت أنياتات قاللي أو قلنا منقست خان أو قلنا هزب خان أو قلنا سراويت كان لعلى ونت مريتنا لمخبر السيليا بزي طغبو كتتالل يبل كان كوقعد ما يصلح عن سعرنا كم سراويت تقراي بعليه ونسلز اللي هو سراويت اللي هو مسمرنا هز تقراي لهذا الأخ منقستنا لهذا الأخ سكع مجرشتان دلوات مخنا دقات دلواتنا لعلى مريتنا كبرنا كنبل زين خوف له مسوات يلي دلوات دمين كنعوت دمين